ମାନେ ଘରେ ପଶିକି ମାରି ଘରେ ପଶିକି ମାରିବେ ହାଣିବି ଡାଇରେକ୍ଟ ହାଣିବେ ଘରେ ପଶିକି ମାରିବେ ଶଳା ନାଳୁଆ ନାଳୁଆ ଆଲୁ ଆଲୋ ଏଟାକୁ ହାଣିମିଲୋ ଖେଦିକି ଆମ ଆନ୍ଦପୁରକୁ ଆସିନା ହାଣିମି ଖେଦିକି ପୁରା ଗୋଡେଇ ପୁରା ଆମ ଏଇ ଯୋଉ ବଡ ଦାଣ୍ଡରେ ମାରିମି ପୁରା ହେଲା ଆମ ଆନ୍ଦପୁର ଖାଲି ଆସୁ ଖାଲି ମାନେ ବେକ ଧରିମି ଏମିତି ଖସ କରିଦେମି ଖସ କରିଦେମି ଘରେ ପଶିକି ମାରିବେ ଖାଲି ଆମ ଆନ୍ଦପୁରକା मारिके संदेश हाणिबे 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 कौन बे कटक ना तो घरे पसी मारी मो कथा घरे पसी मारिबे कौच आम घर कटक तो घर कटक हो तो बारबाटी हऊ आम आसे आम आंदपुर आ हाँ हाणिबे हाणिम हाणिबे हाणिम हाणिबे हे नालुआ हे नालुआ हे नालुआ आंदपुर कबे आंदपुर कबे तुम मरिबे पहले हाणिबे हाणिबे सोना मारे हाणिबे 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 हे साला कुत्ता कमीना चाट ଆମ ଆନ୍ଦପୁର ଖାଲି ଆସେ ଆନ୍ଦପୁର ଆସେ ତ ଖାଲି ଖାଲି ଟିକ ଟିକ କରିଦେମି ମୋ କଥା ଆଣିନୁ ତୁ ଜାଣିନୁ ବୋଲି ସେଇଥି ନାକି ରାଗୁଛୁ ହେଲା କିଛି କହିବାର ନାହିଁ ତତେ ହେଲା ଆଁ ସେ କେଜାଣି ତା ପିଠି କୁଣ୍ଡେଇ ହଉଛି ମୁଁ ତ ତାକୁ କିଛି କହିନି ନା ସେ ଆସିକି ତାର ମାନେ ତା ମନେ ସେ ତାର ଆସିକି କମେଣ୍ଟ ଖରାପ କମେଣ୍ଟ କରୁଛି ତା ମନେ କମେଣ୍ଟ କରୁଛି ତାର ୟୁଟ୍ୟୁବ ଚ୍ୟାନେଲ ଅଛି କି ନାହିଁ ତା ଇମେଲ ଆଇଡି ତା କରିବି ନାଳୁଆ ଫଳୁଆ ହଁ ନାଳୁଆ ତ କଟକ ନା ଘଟନଗର ବେ ହାଣିବେ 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 ଶଳା ନାଳୁଆ ହାଣିବେ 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 ଜିମି ହାଣିବେ मन माने ना वरना बुझे ना तते निकल दिनु है मन माने एटा नाଳୁଆ ଟା କୁଆଡେ ପଳେଇଲା